আজির ভিডিও হলা প্রমিলা হুম মজির আমার ভিডিও গোটে ছাড়িছিল হুম যে আমার দাদা গোটে দেখলে আরি হুম কমেন্ট কলে কলাহাଣ୍ଡିଆ ଗୀତ ଗୋଟେ ଭଲ ଭଲ ଗୀତ ମାନେ ଆନ ଯେନ୍ଟା କି ବାହାଘର ମନ୍ଥିନେ ଗୀତ ମାନେ କହୁଥିଲେ ପୂର୍ବ କାଳିଆ ଗୀତ ମାନେ କହ ବୋଲି କହୁଥିଲେ হুম ହେଥିର କାଜେ ପ୍ରମିଲା হুম ଆଜି ଯେନ୍ଟା କି ବାହାଘର ମନ୍ଥିନେ ଯେନ୍ଟା ଆଗରେ ପୂର୍ବ କାଳିଆରେ ଚାଲିଥିଲା ଯେଟା ନମନ କହିସ କି କାଣା କହିସ ନା লগন দিয়া ଲଗନ ଦିଆ হুম ସେ ଗୀତ ଟିକେ ପଢେ କହ হুম ଦର୍ଶକ ଟିକେ କେନ୍ତା হুম ଲାଇକ୍ କମେଣ୍ଟ ଟିକେ କରିବେ। ନମସ୍କାର ମୋ ନା ପ୍ରମିଲା ଗୋପାଳ ମୁଇଁ ଲଗିନ ଦେବା ବେଲର ଗୀତ ଗୋଟେ କହୁଛେ କୁହ କାଟ ଚିର ଭାତ ରାନ୍ଧ କାଟ ଚିର ଭାତ ରାନ୍ଧ ଲଗିନ ଦେବା ବେଲେ ଛନେ କକାନ୍ଦ ଲଗିନ ଦେବା ବେଲେ ଛନେ କକାନ୍ଦ ଖୋସା ଜାନି ମକୁଟ ବାନ୍ଧ ହୋ ଅନର୍ଗୋଲା ଯୁଧରେ ରାବଣ ମୋଲା ହୋ ଅନର୍ଗୋଲା ଗରି ଆଉ ପରେ ଗଡୁ ଗରି ଆଉ ପରେ ଗଡୁ কায়ে কাজে গরু লড়বড়ি গলু কায়ে কাজে গরু লড়বড়ি গলু মোকে কথা শুনা কলু ও অনর্গোলা যুধরে রাবণ মোলা ও অনর্গোলা নমস্কার মোর গীত ভাল লাগলে লাইক শেয়ার কমেন্ট করবাকে নাই ভুলবে ଦେଖନ୍ତୁ ଲାଇକ୍ ଟିକେ କରିବେ ଆମ କଳାହାଣ୍ଡିଆ ଭାଷା ଗୀତ ଲାଇକ୍ କରିବେ ଆଜ୍ଞା ନିଶ୍ଚୟ।